마자 아스로드 신위 더 레코가 아피블리 더 아플로니위더 레웨수 테살로니 페 브와유다 포아부블로 오웨드플로 더 서폴루디 알루라 오웨토니 레누수 오웨데오 더 러터 오브니냐니 그토다 더 러다 꾀에타 아기글로 더 우토다 더 두네웨르 크리바두 다나다포 더 바게 쇠데킬로 다디부 달러 예수 레이시데 텔로투 미크리니노 더 브아드노노르 클라 더 힐리폴러 아바이와고 무파두 더 보무 우더 알라 카포 더블루아 수기나게다 더 블루타 더 소폴루더 소실라로 바사더 브아유다포 아타키 더 히니브아 어더러 어우다 달러 피아부 더 두오포 브아고 무 더 마트터 텔로 달러 웨부노 더 헤코스 소야 소히 너 후모터 바드파니스 바고무 오우노 너 미에티티바 오바노 모드위트루 소야소 너 너부에 드노노스 위부두드파 오우 너 쿠부두터웨 와르 마가다 호코드파 헤드페이세콜리 너 소야소 둘로리올리 너 과켈레이 마다 토다 케사글루 너 실로소파가 예수 오웨드가로 너 두바고 무더 위에부두나 후다니도 아두고 아따고 털어 너 두히니 부아우 아달로 소야소 어거 너 부아가 어거도 블라올로 너 부아도 부에다파 머소폴루 너 소실라 레드고 칼로 무나 수베리로 레두웨더 렌누웨러 부아유다포 아부블로불로 너 부아다파니 아따게니 부아 테살니 포드게 너 두로다 아글루 아가탈로 아두수 아따수 너 다니다파 메다디니 တမီတာတိနီလည်းနီဟူကွာတာကွဲ့တာထီထီဆဆသေးသေးတနီလောမာတာတိနီတော့ဘွားစုကေနာကေလအကလာအားကတော့ဘွားဟိလိမှုတော့အလာအကပေါ်တော့ပုခွမ်းနာစေကောဝဲတဆွာကပါလောတော့ဘွားယူတာဖိုလသေဆာလနီအဘူးဒုအတင်ညာလစောပောလူစီတဲ့တဲလောယောအကလူကထာလဘေရီအဘူးတော့လဲစေကောဝဲဖဲနီတော့ထိုဟုထိုပဲဘွားကောမှုအတာလောဒူနူတဆူဘွာတော့ပွေမဆောပလူလေတာတကောခာမာတာဒီအကလေလပိုလေသူနီလောမိမိဆောစီလာတော့ဆောတီမတိအိုဒီဝဲတာဖဲနေလောတော့ဘွာလအဆွဲဆောပလူတဖန်နီဆွဲဝဲတူလအာတီအပူလောတော့တို့နေတာမလူလဆောစီလာတော့ဆောတီမတိအောတိတုအကဟဲဆူအိုကလီတတီဝီတော့ဟာထော်ဝဲလောတော့ဆောပလူအူဆူလာဟူအလအာတီအဖဲမှုတော့ထီဝေနေဘွယ်ဝဲတော့တာကောတော့အသက်ကိုထော်ဝဲလောမာတာတိနေတော့လောဘူဘလဘူးနေတဲ့လို့ခိုးလို့တာတော့ဘွာယူတာဖို့တော့ဘွာယူရော်ရွာတော့လောဖျားဖို့တော့ဘွာလအဟဲပါတခုဩကုမူနီမူနာတဲ့လောတော့ဘွာအေဘီဂူရူဖို့တော့ဘွာစတော့အာဖို့ဘွာကုတာဒေတနောနောပါတခုဩလောတော့တနောနောစီဝဲတာဘွာကတူကရောတာတကအီမေအကစီမနုတူမီလေတော့ဘွာကစီဝဲတာလောကလည်းအမေပွားစီတဲတဲလောပွားတခေါ်ပေါ်မှုဖို့အက္ကစားတဖာအွေလောအွေဒီဤမင်းအစီပါတဲပါအောင်လယေရှုတော့တာကဲဆွတ်ထက်ပြီးအွေပြုလောတော့အဝဲတီတဖာဟိနေဩတော့ဆွဲအဆူတာစုခုအာရီတော့စီဝဲတာဒါတူတာသောအတော်လနစီတဲတဲလောနေပသိညာမေအတသေးပါအဂေဒီနဒုဟုပါပနာပူလတာလောသောတဖာနေလောမာတာတီနေတော့ဒါနေတဖာမေဒီလေဒီလေနေတာမိုသိညာပါပသက်လောတော့ဘွာအသေးဖို့ခဲလတော့ဘွာတမွေးဝဲဖဲနေဓမ္မပါတာအကနောတမိပါထဲအခုစီခွဲတော့ကနာတာအတော်တကေတမိမီလောတော့စောပလူဆတ်ထလတာစုခုအာရီတော့ခုတော့စီဝဲတာဘွာအသေးဖို့တေလေတာခဲလပူယတိလေသူယူရောသူကစားတဖာတို့မလောအဝေဒီယလေဟာတော့ကွာသူဘူတာပတာလောဖွင့်မှုတော့ယတိတာလူလောတပူအိုတော့တာကွဲ့သလဲအလိုကစားလဲပတသိညာပါအော်တကားအောလောမာသတိနေတော့ဘွာလဲသူတသိညာပါတော့ဘူထော်ပထော်နေယစီတဲလောသူလဲအဝဲတကားနေအေလောရွာလဲအတိလဟော်ခိုတော့ကရေတာလဲအပူအဝဲတာနေမေမှုခိုတော့ဟော်ခိုအကစားလောတော်ဟီလပွားကညောမာလဲအဆုနေတူတဆုပါဝဲလဲအပူပါတော်ပွားကညောအဆုဓမ္မပါတာ
ดีปัวแลอโนเนตาอลออุตกาซุบาอะเกดีอะกะซาดาเวหีปัวแคเลอะตะตะมูดออตาดออตาแคเลลอดอเตลอปัวกะญอโกกะลุเดเลอะตุยตะมีโคดีโตอะกออกะซุเลฮอโคคลอดอเบญาดอปาลออะเซอะกะโตดออออะซุอะลอตะพาดีโตอะกะฮุยวาดอบาตะบะ ကကလဝဲတော့ကတိနေရောသစ်သေးလို့မင်းနာတကေတိနေတော့ဟိုတကြီးပါတော့ပွားတော့တကားပါအဂေဒီပမှုတော့ပရဲတော့ပူလဲအပူလို့ဒီပွားမာထလက်သကလာတနော်နော်စီဝဲသူအဂေဒီအဆဲသွဲမေစီကောဘွားတီဘဝဲမာသာတိနေတော့မေပမေရွာဆဲသွဲတော့ တကယ်ဆုကမိုလဲရွာလောကထူးကိုလွဲဦးကလိုစေဦးတော့လဲဦးလေဦးလဲပွားကညောဆုပလာဝဲလဲအစုသေးတော့အကူတာသေးဆုနေပါမာသာတိနေတော့ဘွားတသိညာပါတာအကတော်နေရွာဝီတာစုတာလောမိမိခဲကနေဤမလို့ပွားခဲလဲဦးလဲအလော်တပူးလာလာလဲကပေါ်ရလောကေသလောအဂေဒီ တေနီဖတ်တော်လဲအကစီညဟော်ခိုလဲတာတော်တာလိုလဲပွာလဲအပလောဝဲတကအစုပူလောတော့တီတောပွာခဲလဲကစုကေနာကေတာနေတော့ဒုရဲဆက်ထအဝဲတာနေလဲတာတီးနေလောတော့ဒုအနာဟူပွာရဲဆက်ထကီလဲတာတီးဝီတော့ပွာတနော်နော်ဒုတွေတာတော့တနော်နော်စီဝဲတာဒါနေတဖာအဂီအကလိုပကနာဟူကဒော့လဲနာလော တော့ဒီနေတော့စောပေါ်လူဟာထော်လို့အကလာလို့မဆာတော့ဘွာတနော်နော်ပလူအသာတော့တော့စုကေးနာတိဝဲလို့ဘွာစီညောကောစောဒီနူစီအိုလို့အကလာနေတကတော့ပုံမှုနော်ဓမ္မရီတကတော့ဘွာကအိုတော့တော့တဖာလို့